ሰላም ለኪ ንበል። ሰላም ለኪ ወኢያቄም አቡኪ ማእመርነ ዮም ድንግል ወላዲተ ጸሎት እግዝእትነ ማርያም ድንግል ወላዲተ አምላክ ምስለ እግዚአብሔር ወትትሐሠይ መንፈስየ በአምላኪየ መድኃኒየ እስመ ርእየ መሐረ አመቱ ናሁ እምይእዜሰ ያስተበጽዑኒ ኩሉ ትውልድ እስመ ገብረ ሊተ ኃይለ ዐቢያተ ወቅዱስ ስሙ ወሣህሉኒ ለትውልደ ትውልድ ለእለ ይፈርህዎ። ለእለ የዐብዩ ሕሊና ልቦሙ ወነሠቶሙ ለኃያላን መላእክቱ ማኅበሬሁ ለግብጣን ወአጽገቦሙ መልእክተ ለርኁባን ወፈነዎሙ ዕራቆሙ ለብዑላን ወተወክፎ ለሰራዊቱ ለአበዊነ ለአብርሃም ወለዘርኡ እስከ ለዓለም። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሰንበተ ክርስቲያን። ጸሎታ ለማርያም ወስእለታ ያድኅነነ እመዓተ ውላድ። ጸሎታ ለማርያም ወስእለታ ለሕዝበ ክርስቲያን ይጠብቆ እመዓተ ውላድ። ጸሎታ ለማርያም ወስእለታ ለነፍሳተ ሙታን ያድኅነነ እመዓተ ውላድ። ጸሎታ ለማርያም ወስእለታ ለርእሰ ሊቃነ ጳጳሳት አባ ማትያስ ይጠብቆ እመዓተ ውላድ። ጸሎታ ለማርያም ለአቡነ ሣህለ ማርያም ይጠብቆ እመዓተ ውላድ። ጸሎታ ለማርያም ወስእለታ ለመምህርነ ሣህለ ማርያም ይጠብቆ እመዓተ ውላድ። ጸሎታ ለማርያም ወስእለታ ለመካንነ ሕይወት ይጠብቃ እመዓተ ውላድ። ጸሎታ ለማርያም ወስእለታ ለሀገሪትነ ኢትዮጵያ ይጠብቃ እመዓተ ውላድ። ጸሎታ ለማርያም ወስእለታ ለካናዳ ይጠብቃ እመዓተ ውላድ። ጸሎታ ለማርያም ወስእለታ ለአግብርተ ሃይማኖት ይኩነን መልካም። በጸሎተ ማርያም በታቦተ ማርያም በውዳሴ ማርያም ተማጽነን ያቀረብነውን ጸሎታችንን በብሩህ ገጽ እንዲቀበልልን በዛሬው ዕለት የዲቁና ማዕረግ ለመቀበል የቅስና ማዕረግ ለመቀበል የመጡትን አምላከ አበው በቸርነቱ ተቀብሎ የቅዱሳንን በረከት እንዲያሳድርባቸው ለእነ ቅዱስ እስጢፋኖስ የሰጠውን ሀብተ መንፈስ ቅዱስ እንዲያድላቸው ለቅዱሳን ሐዋርያት የሰጠውን ሀብተ መንፈስ ቅዱስ እንዲያድልልን። አሜን። አባታችን ሆይ እንበል። አባታችን ሆይ በሰማያት የምትኖር፣ ስምህ ይቀደስ፣ ትምጣ ፈቃድህ በሰማይ እንደሆነች እንዲሁም በምድር ትሁን። የዕለት እንጀራችንን ስጠን ዛሬ፣ በደላችንን ይቅር በለን እኛም ይቅር እንደምንል፣ አቤቱ ወደ ፈተና አታግባን፣ ከክፉ ሁሉ አድነን እንጂ መንግሥት ያንተ ናትና፣ ኃይል፣ ክብር፣ ምስጋና ለዘላለሙ አሜን። እመቤታችን ቅድስት ድንግል ማርያም ሆይ በመልአኩ በቅዱስ ገብርኤል ሰላምታ ሰላም እንልሻለን። በሐሳብሽ ድንግል ነሽ፣ በሥጋሽም ድንግል ነሽ። የአሸናፊ እግዚአብሔር እናት ሆይ ሰላምታ ላንቺ ይገባሻል። ከሴቶች ሁሉ ተለይተሽ አንቺ የተባረክሽ ነሽ፣ የማኅፀንሽ ፍሬ የተባረከ ነው። ጸጋን የተመላሽ ድንግል ሆይ ደስ ይበልሽ፣ ልዑል እግዚአብሔር ከአንቺ ጋር ነውና፣ ከተወደደው ልጅሽ ከጌታችን ከመድኃኒታችን ከኢየሱስ ክርስቶስ ዘንድ ይቅርታና ምሕረትን ለምኚልን፣ ኃጢአታችንን ይቅር ይለን ዘንድ ለዘላለሙ አሜን። እነዚህ በእውነት ተምረው ነው እንግዲህ ዋስትና ነው። ስሙር እግዚአብሔር ዘታፈቅር ሰብአ ወዘኵሎ ትሁብ በእዴከ ወትክዑ መንፈሰ ቅዱሰ ለለአሐዱ አሐዱ ወአብርህ ገጸከ ላዕሌሆሙ፣ ወአብርህ ገጸከ ላዕሌሆሙ ወላዕለ እሉ አግብርቲከ ዘቆሙ በቅድሜከ ወዘአቅረቡ ለከ በቀዳሚት ወደኃሪት ኪዳንከ ይሰብሑከ ቅድስተ ቃልከ ወይጸውዑ ስመከ ክቡረ። በቀዳሚት ወደኃሪት ኪዳንከ ይስብኩ ቅድስተ ቃልከ ወይጸውዕዎሙ ለሕዝብ በትእዛዝከ ወይመሀርዎሙ በንጽሕ ቃልከ ቅዱስ እግዚአብሔር። በአሚነ ኪዳንከ አጽንዕ ወብርሃነ ትእዛዝከ አብርህ አዕይንቲሆሙ፣ ዓይነ ልቡናሆሙ አብርህ ወሀቦሙ ልበ ትሑተ በላዕለ ነፍሶሙ ከመ ያንብቡ ወይትርጕምዎሙ ወያስተናግድዎሙ ለእለ ጸምእዎሙ። አብ ወወልድ ወመንፈስ ቅዱስ ስብሐት ወክብር ለመንግሥትከ በኵሉ መዋዕል ይእዜኒ ወዘልፈኒ ወለዓለመ ዓለም አሜን። አሜን። እግዚአብሔር አምላክነ እግዚኦ ዘኵሎ ትሁብ ዘሀሎከ በኵሉ መዋዕል ለዓለመ ዓለም እሎንተ ደናግላነ አግብርቲከ ኀረይከ ወተሠይመ አናጉንስጢሰ ወሀቦሙ ጥበበ መንፈስ ወተነብዮ ከመ ይንግሩ ለከ ለሕዝብ ወከመ ይንግሩ ቅዱሰ ቃልከ በአዘክሮ ዘእንበለ ጽልመት በጸጋ አሐዱ ወልድከ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም። አሜን። ሲሳይ ይቤ። ተልእኮተ ክፍል ውእቱ ዘይሄሉ በልበ ሰብእ ወይፈትን ልበ ወኵልያተ። ስምዐነ በቅድመ ርኅራኄከ ወአንጽሐነ እምኵሉ ርስሐተ ሥጋ ወነፍስ። ደመና ኃጢአትነ ወጌጋየነ አጥፍእ ለነ ከመ ጢስ በኃይልከ ኦ አምላከ አማልክት በጸጋ ወልድከ ወገብረ መንፈስ ቅዱስ ለተልእኮ ዛቲ ሐዲስ ኪዳን ወከመ ንሑር በርቱዕ ወበቅዱስ ስምከ ንኩን ድልዋነ ለምስጢረ ክህነት አምላካዊ ቀዊመነ ንስላክ ለከ ወኢንኩን ምስለ እንግዳ ኃጢአትነ አላ አንጽሕ ኃጢአተነ ኢትኅድገነ ዳእሙ ኪያሃ ደምስስ ለነ ኦ እግዚኦ ከሃሊ። ኢንግበር በቅድሜከ ኃጢአተ አላ አንጽሐነ ወዕቀበነ ወባሕቱ ዘይትአመን አእምሮ ሀበነ ወኀበ ቅዱስ ምሥዋዒከ ከመ ናቅርብ ዘንተ መንፈቀ ዲያቆናት ዘቆሙ ቅድሜከ በዝ ወተወከፎሙ ኀቤከ ሐቅፈከ ሰማያዊ ፍጹመ ይዕቀቡ እስመ አንተ ኄር ወብዙኀ ምሕረት ወጽኑዐ ሥልጣን ምስለ ወልድከ ዋሕድ እግዚእነ ኢየሱስ ክርስቶስ ወምስለ መንፈስ ቅዱስ ለዓለመ ዓለም አሜን። ዓዲ ምልእተ ትኩን ጸጋከ ላዕለ እሉ አግብርቲከ ዘአቅረብዎሙ ለዛቲ መዓርግ ዘሢመት ወንስምዮሙ መንፈቀ ዲያቆን ወይኅድር ጸጋ መንፈስ ቅዱስ በላዕለ ርእሶሙ ለኵሎሙ ለዓለመ ዓለም አሜን። ኦ እግዚኦ በአማን ረስዮሙ ድልዋነ ይሰመዩ መንፈቀ ዲያቆን ለተቀንዮ ቅዱስ ቃልከ ወይኩኑ ድልዋነ ለተልእኮ ምሥዋዒከ ቅዱስ ወይርከቡ ምሕረተ በቅድሜከ ወለከ ይደሉ ስብሐት ምስለ ወልድከ ዋሕድ ወመንፈስ ቅዱስ በኵሉ መዋዕል እምይእዜ ወእስከ ለዓለመ ዓለም አሜን። አሜን። እግዚአብሔር እግዚአ አጋእዝት በኵሉ ትእኅዝ ወአብርህ ገጸከ ላዕለ እሉ ዘቀርቡ በምልአ መንፈስከ ቅዱስ ምልኦሙ ሀብተ መንፈስ ቅዱስ ወይኩኑ ድልዋነ በመዋዕለ ተልእኮቶሙ ወይቁሙ ኆኅተ መቅደስከ ወያብርሁ ማኅቶተ በቤተ ጸሎትከ ወቤተ መቅደስከ ከመ ዕፅ ዘትፈሪ ኵሎ ጊዜ ፍሬ ጸጋ ወጽድቅ ይፍረዩ በመቅደስከ ከመ አርዘ ዘይት ትክሎሙ ወይሚጡ ገጾሙ መንገለ ምሥዋዕ ወይበሉ ዘንተ ጸሎተ። እግዚኦ አስተርኢ በላዕሌነ ወበላዕለ ተልእኮትነ ወአንጽሐነ እምኵሉ ርስሐትነ ወፈኑ ጸጋ በላዕለ አግብርቲከ ወይኩኑ ድልዋነ በቅድሜከ ምስለ እለ ያፈቅሩከ ቀዲሙ እምርኅራኄከ ይርከቡ ምሕረተ በቅድሜከ እስመ ተሰልዐት ክብር ወስግደት በአሐዱ ወልድከ ዘቦቱ ለከ ምስሌሁ ምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም አሜን። አሜን። ወናክብር ስመከ ቅዱሰ ንሴብሐከ አንተ ምስሌነ ዐቢየ ግብረ ገበርከ ወበላዕለ አግብርቲከ ከዐው መኑ ምሕረተከ ኦ እግዚኦ በፀሐይ ንስእል ኀቤከ ወበብዝኀ ምሕረትከ ስምዓነ። ዲያቆናት ለንፍቀ ዲያቆን ባርኮሙ ለአእምሮ ምስጢርከ ወበእንተ አፍቅሮትከ ሰብአ ሀቦሙ ፍጹመ ንጽሕና አሜን። ወኵሉ ተግህቦ ወፍርሃተ ወሠናየ ትዕግሥተ ይርከቡ በዝንቱ ርኅራኄከ ውሉድከ እግዚእነ ኢየሱስ ክርስቶስ። ወይበል ኦ አብ ወወልድ ወመንፈስ ቅዱስ ስብሐት ወክብር፣ ስብሐት ወክብር ለቅዱስ ስምከ ዘዕሩይ ወይኩን ሰላም ለዘተሐንጸት ወተቀደሰት ቤተ ክርስቲያን አሜን። የኃያላን አምላክ አምላካችን እግዚአብሔር ሆይ፣ ሕዝብህን ወዳዘጋጀህባት ወደዚች አገልግሎት ያስገባህን ልብንና ኩላሊትን የምትመረምር አንተ ማእምረ ኅቡኣት ነህ። በቸርነትህ ስማን፣ ከሥጋና ከነፍስ እድፍ ከነውር ሁሉ አንጻን። የስንፍናችንን ደመና የበደላችንን ጨለማ ሁሉ እንደ ጢስ አስወግድልን። ለሐዲሱ ሕግ አገልግሎት እንደሚገባ የበቃን እንሆን ዘንድ በአንድ ልጅህ ጸጋ መንፈስ ቅዱስ ሥራ በአምላካዊ ኃይል ሙላን። ቅዱስ ስምህን መሸከም እንችል ዘንድ የክህነትን ምስጢር ለማገልገል የበቃን እንሆን ዘንድ ውጫዊት ከሆነች ኃጢአታችን ጋር ተቆራኝተን እንዳንኖር አንተ ከኃጢአታችን አንጻን። አምላካችን ሆይ፣ ጠማምነትን አድልዎን እንዳናደርግ ጠብቀን፣ ኃይልን ጸጋህን ስጠን። ወደ ቅዱስ መሠዊያም መጥተን የሚገባንን እንናገር ዘንድ አንደበታችንን ልቡናችንን አብራልን፣ አንደበታችንን አርታልን፣ የእውነት እውቀትን አድለን። ሰማያዊ ሀብትን ደጅ በመጽናት በዚህ የቆሙ አገልጋዮች ኃይለ ማርያም፣ ኃይለ ማርያም፣ ኃይለ ሚካኤል፣ ብርሃነ ሥላሴ፣ ተክለ ማርያም፣ ተክለ መድኅን፣ ወልደ አማኑኤል፣ ተክለ ወልድን፣ ገብረ ጻድቅን ለዚህች ታላቅ ጸጋ የበቁ የተዘጋጁ አድርግልን። ወደ አንተ እናቀርብ ዘንድ ለሚጠሩ ሁሉ ቸርና ምሕረት የበዛ ስለሆነ ከአንድ ልጅህና ከመንፈስ ቅዱስ ጋር ኃይልና ሥልጣን አድልልን። አሜን። እግዚአብሔር አብ ሆይ፣ በመንፈስ ቅዱስ ሰላም እናመሰግን ዘንድ የጌታችን ኢየሱስ ክርስቶስ ጸጋ አሳድርብን። በፍርሃትና በመንቀጥቀጥ አንገቶቻቸውን አዘንብለውና ልቦቻቸውን ወደ አንተ አንሥተው ወደ መቅደስህ በገቡ ባሪያዎችህ በኃይለ ማርያም፣ ኃይለ ሚካኤል፣ ብርሃነ ሥላሴ፣ ተክለ ማርያም፣ ተክለ መድኅን፣ ወልደ አማኑኤል፣ ተክለ ወልድ፣ ገብረ ጻድቅ ላይ ጸጋ ትደር። በሰማይ የምትኖር ሆይ፣ በካናዳ ሀገር በምትገኝ ቤተ ክርስቲያን ከንፍቀ ዲቁና ማዕረግ በፈለገ ሕይወት በምትገኘው፣ በካናዳ ሀገር በምትገኘው በፈለገ ሕይወት ቤተ ክርስቲያን ከንፍቀ ዲቁና ማዕረግ ወደ ዲቁና ከፍ ይሉ ዘንድ ሰማያዊ ሀብትን ደጅ ይጸናሉ። ሁላችሁም የመንፈስ ቅዱስ ሀብት በእነርሱ ላይ ያድር ዘንድ ጸልዩ። ሁላችንም 12 ጊዜ አቤቱ ማረን እንበል። አቤቱ ጌታችን ሆይ፣ ሰውን በመውደድህ ዲያቆናት ተብለው ይጠሩ ዘንድ የበቁ አድርግልን። ቅዱስ ስምህንም ያመሰግኑ ዘንድ በአንተ የታመኑ ይሆኑ ዘንድ በመቅደስ ውስጥ ያገለግሉ ዘንድ በፊትህም ይቅርታን ያገኙ ዘንድ ይቅርታና ቸርነት ከአንተ ዘንድ ነውና በቅድምና የነበርህ ዘወትር ለዘላለሙ የምትኖር አብ ወልድ መንፈስ ቅዱስ ሆይ ለአንተ ምስጋና ይገባል። አሜን። አቤቱ ሁሉን የያዘ ጌታ እግዚአብሔር በተስፋው ያለ ሐሰት እውነተኛ የሆነ፣ ለሚጠሩት ሁሉ በነገር ሁሉ ባለጸጋ የሆነ፣ ወደ አንተ በምንጸልይበት ጊዜ አቤቱ ስማን። በጥበባቸው ተመርጠው ዲቁና ይሾሙ ዘንድ በቤተ መቅደስህ ውስጥ በቀረቡት በእነዚህ በኃይለ ማርያም፣ ኃይለ ሚካኤል፣ ብርሃነ ሥላሴ፣ ተክለ ማርያም፣ ተክለ መድኅን፣ ወልደ አማኑኤል፣ ተክለ ወልድ፣ ገብረ ጻድቅ ላይ ሀብትህን አሳድርባቸው። ጸጋ መንፈስ ቅዱስን ሙላባቸው። የመሲሕን የክርስቶስ መከራ የተከተለውን የሰማዕታት መጀመሪያ የሆነውን ሊቀ ዲያቆናት እስጢፋኖስን አስመስልልን። ከመንፈስ ቅዱስ የሆነ ኃይልና ጥበብን አሳድርባቸው። አሜን። የተጌጡ አድርጋቸው። በቅዱስ መሠዊያህም ፊት ያገለግሉ ዘንድ በቅድስና አቁማቸው። አንተን ደስ እንዳሰኙ ዲያቆናት ያለ ክፋትና ኃጢአት ካገለገሉህና በዲቁናቸው ከታመኑ በእኛ በኃጢአተኞች እጅ መጫን ሳይሆን በጸጋህ በቸርነትህና በይቅርታህ ብዛት ከዲቁና ማዕርጋቸው ለሚገባው ሁሉ ወደምትሰጠው ወደ ታላቋ የክህነት ደረጃ አድርሳቸው። እኔንም ካለብኝ ሥጋዊ ምኞትና ከኃጢአትና ከርኵሰት አንጻኝ፣ ቀድሰኝ። ወደ አንድ ልጅህ ወደ አምላካችን ወደ መድኃኒታችን ወደ ኢየሱስ ክርስቶስ ለኢየሱስ ክርስቶስ ማኅበር ወገን እሆን ዘንድ ፈጽመህ አንጻኝ። በእርሱ ያለ ክብር ኃይል ለአንተ ይገባል። ከእርሱ ጋር ሕይወት ሰጭ ከሚሆን ከመንፈስ ቅዱስ ጋር ዛሬም ዘወትርም ለዘላለሙ አሜን። ኦ አምላክነ ለጥፍ ላዕሌነ ወላዕለ ተቀሪበትነ ወአንጽሐነ እምኵሉ ርኵስ ወፈኑ እምሰማይ ጸጋከ ላዕለ አግብርቲከ ከመ ይኩኑ ድልዋነ በቅድሜከ ዲያቆናተ ዘእንበለ ነውር ወከመ ይርከቡ ምሕረተ ምስለ እለ አሥመሩከ እምቅድም እስመ ምሕረት ተፈጥረት በፈቃድከ። ለከ ይደሉ ክብር ወስብሐት እምነ ኵሉ ለለ አሐዱ አሐዱ አብ ወወልድ ወመንፈስ ቅዱስ በኵሉ መዋዕል እምይእዜ ወእስከ ለዓለመ ዓለም አሜን። እግዚአብሔር ዘኵሎ ፈጠርከ ወበቃልከ አሠረውከ አቡሁ ለእግዚእነ ኢየሱስ ክርስቶስ እግዚአ ብርሃን ወመኰንነ ጽድቅ ወመኰንነ መኳንንት እግዚአ አጋእዝት ወአምላከ አማልክት ዘፈነውኮ ለወልድከ ዘታፈቅር ይትለዐል ፈቃደ ዚአከ ከመ ኵሉ ትዝምደ ሰብእ ይድኃኑ ወከሠትከ ለነ ምክረከ ኅቡኣተ ወኃይለ ጥበብከ ወኅዋጤ ዚአከ ሀብ መንፈሰ ወሞገሰ ወጽሂቀ ላዕለ እሉ አግብርቲከ ዘኀረይኮሙ ከመ ይኩኑ ዲያቆናተ ውስተ እንቲአከ ቤተ ክርስቲያን። ሀቦሙ ዐስበ በሕግ ወይኩኑ ኅፉራነ ወኄራነ ወሀቦሙ ፍቅረ እጓለ ማውታ ወአፍቅሮ ዕርየ ሠናየ ወአፍቅሮ መማስባ ወምጉቃነ ይኩኑ በመንፈስ ቅዱስ። አብርህ ልቦሙ እግዚኦ ለአግብርቲከ ይትለአኩ ወያቅርቡ በቤተ መቅደስ ቅድሳቲከ ዘለከ ይትቀረብ እምሥዩማነ ርእሰ ካህናቲከ ለስብሐተ ስምከ። ከመዝ እንበለ ሂስ በንጹሕ ግዕዝ ወበልቡብ ሕሊና ተልኢኮሙ ማዕርገ ሢመተ ክህነት ዘየዐቢ ይርከቡ ወክብረ ዚአከ ወይሰብሑከ በወልድከ ኢየሱስ ክርስቶስ እግዚእነ ዘቦቱ ለከ ምስሌሁ ስብሐት ወይእዜኒ ወዘልፈኒ ወለዓለመ ዓለም አሜን። ወወልድ ንጼውዐከ ውስተ ቤተ እግዚአብሔር ቅድስት ኦ ተክለ ወልድ ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት በሀገረ ካናዳ በፈለገ ሕይወት ቤተ መቅደስ ቅዱስ ገብርኤል ቤተ መቅደስ ንሰይመከ ዲያቆነ በምጽዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት በሀገረ ካናዳ በመቅደሰ ፈለገ ሕይወት ዘቅዱስ ገብርኤል። እልል በሉ። ንጼውዐከ ውስተ ቤተ እግዚአብሔር ቅድስት ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት በሀገረ ካናዳ በመቅደሰ ቅዱስ ገብርኤል ፈለገ ሕይወት። ተክለ ወልድ ንጼውዐከ ውስተ ቤተ እግዚአብሔር ቅድስት ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት በሀገረ ካናዳ በመቅደሰ ቅዱስ ገብርኤል ዘትሰመይ ፈለገ ሕይወት። ገብረ ጻድቅ ንጼውዐከ ውስተ ቤተ እግዚአብሔር ቅድስት ብሂለነ ዲያቆነ ዲበ መቅደስ። በደንብ እልል በሉ፣ እልል በሉ። ቤዛ አምላካችን ሆይ፣ ስለ ሁሉም ነገር በሁሉም ስራ ውስጥ እናመሰግንሃለን፣ እናከብርሃለን። ታላላቅ ነገሮችን ስላደረግክልን፣ ጸጋህንም በባሪያዎችህ በእነዚህ ዲያቆናት ላይ ስላበዛህ ቅዱስ ስምህን ፈጽመን እናመሰግናለን። ሰውን የምትወድ ሆይ፣ ወደ አንተ እንጸልያለን እንማልዳለንም ስለ ምሕረትህ ብዛት። መንፈስ ቅዱስን በባሪያዎችህ በእነዚህ ዲያቆናት ላይ እንድታሳድር እንማልድሃለን። ስላደረግከው የምርጫ ምስጢር ስማን። በዚህም ከእነርሱ ጋር ለሰላም በጠራኸን ላይ የምርጫህን ጥሪና ቸርነትህን በንጽሕናና በጸጋ አጽናልን። ከቀድሞ ጀምሮ ፈቃድህን ካደረጉ ጋራ እናደርግ ዘንድ የታማኞችና ብልሆች አገልጋዮች ዋጋ የሆነውን መክሊትም እናገኝ ዘንድ በጌታችን በአምላካችንና በመድኃኒታችን በኢየሱስ ክርስቶስ በእርሱ ያለ ክብር ለአንተ ይገባል። ከእርሱ ጋር ከመንፈስ ቅዱስ ጋር ዛሬም ዘወትርም ለዘላለሙ አሜን። እልል እያላችሁ ሊለብሱ ስለሆነ እልል እያላችሁ። ለመንፈስ ቅዱስ ክብር ምስጋና ይገባል። የሐዋርያት ጉባኤ የእግዚአብሔርን ጉባኤ ለምትሆን ለአንዲት ቤተ ክርስቲያን ሰላምና መታነጽ ይሁን። አሜን። እሺ ምዕመናን፣ አሁን ደግሞ እንግዲህ ለልጆቹ የሚሰጥ ምክር ነው። እነሱ እንግሊዝኛ ተናጋሪዎች ስለሆኑ እናንተ ወላጆች በተለይ እና ሊቀ ትጉሃን ይህንን በደንብ አስተውለው በተለየ ሁኔታ እንዲያስተምሯቸው ነው። ልጆቻችን ሆይ ይላል፣ ይቺ የታመናችሁባት አገልግሎት ለታላቅ ስም ናትና የተሾማችሁባትን ዓላማ ልትፈጽሙ ይገባችኋል። ይህንንም አድርጋችሁ የሊቀ ዲያቆናት እስጢፋኖስ ልጆች ትባሉ ዘንድ የእግዚአብሔርን ሕግ ትጠብቁ ዘንድ የእግዚአብሔርን ሕዝብ አረጋውያንንና ወላጆቻቸው የሞቱባቸውን ታጽናኑ ዘንድ በሚቻለው ሁሉ የተቸገሩትን ትረዷቸው ዘንድ ይገባል። ፍላጎታቸውን ትፈጽሙላቸው ዘንድ ይገባል። መልካም ሥራችሁንና አካሄዳችሁን ባዩ ጊዜ ለመልካም ነገር ሕዝቡ ሁሉ ይቀኑ ዘንድ እናንተ ሕይወታችሁን ራሳችሁን በቅድስና ልትመሩ ይገባል። ለሕዝቡ ምሳሌ ልትሆናቸው ይገባል። እናንተ የኤጲስቆጶስ ወይም የቄሱ ተከታይ ትሆኑ ዘንድ የተጨነቁትን ታስተምሯቸውና ታጽናኗቸው ዘንድ ትጠብቋቸውም ዘንድ ይገባል። በቅስና ማዕረግ ከእናንተ የሚበልጡትን ታከብሯቸው ዘንድ እነሱን እንደ አባት አድርጋችሁ ትታዘዙ ዘንድ ይገባል። ዳግመኛም የሚያገለግለኝ ምስጉን ነው፣ አባቴ ያከብረዋል ሲል ለተናገረው ለጌታችን ለመድኃኒታችን ለኢየሱስ ክርስቶስ የታመናችሁ ሆናችሁ፣ የበቃችሁ ሆናችሁ፣ የተዘጋጃችሁ ሆናችሁ ታገለግሉ ዘንድ ይገባል። ሐዋርያው ቅዱስ ጳውሎስ በዲቁና ሥራ በመልካም ያገለገሉ ለራሳቸው ትልቅ ማዕረግና በኢየሱስ ክርስቶስ ባለው እምነት የበዛ ሞገስ ያደርጉላቸዋል ብሎ ተናግሯልና። ለዓለም ድኅነት የፈሰሰውን የእውነተኛውን አምላክ የኢየሱስ ክርስቶስን ደም በጽዋ ይዛችሁ ለምዕመናን በምታቀብሉበት ጊዜ የሰጣችሁን ሹመት፣ የሹመታችሁን ክብር ልታውቁ ይገባል። ለአምላካችንና ለፈጣሪያችን ለኢየሱስ ክርስቶስ ከአባቱና ከመንፈስ ቅዱስ ጋር ምስጋና ይሁን፣ አሜን። አሁን እንግዲህ ካህናቱን እና ዲያቆናቱን ሰላም ይበሉ። ቅስና የምትቀበሉ ምዕመናን እዚህ ተንበርከኩ። እኔ ክንፈ ገብርኤል በዛሬው ዕለት የቅስና ማዕረግ ለመቀበል በዚህ ስገኝ ቅዱሳን አባቶች ሐዋርያት እንዲሁም 300፣ 72ቱ አርድእት፣ 72ቱ አርድእት ሊቃውንተ ቤተ ክርስቲያን ያስተማሩትን የኦርቶዶክስ ተዋሕዶ ቤተ ክርስቲያንን እምነትንና ሥርዓትን ጠብቄ አስጠብቃለሁ፣ አስተምራለሁ። በአብ በወልድ በመንፈስ ቅዱስ በአንድ አምላክ አምናለሁ። በስም በግብር በአካል ሦስት፣ በስም በግብር በአካል ሦስት፣ በባሕርይ በሕልውና በመለኮት በአገዛዝ አንድ አምላክ ብዬ አምኜ ሕዝቡን አስተምራለሁ። በቅስና ማዕረጌ ጸንቼ ሕዝበ እግዚአብሔርን አገለግላለሁ። ለዚሁም በዚህ በተቀደሰችው የእግዚአብሔር ጉባኤ በምትሆን በፈለገ ሕይወት ቤተ ክርስቲያን በቅዱስ ገብርኤልና በቅድስት አርሴማ አርሴማ። በቅዱስ ገብርኤልና በቅድስት አርሴማ። ስም በታነጸችው። ስም በታነጸችው። በዚህች ቤተ ክርስቲያን። በዚህች ቤተ ክርስቲያን። ቃል እገባለሁ። ቃል እገባለሁ። በሕዝቡ ፊት ቆሜ። በሕዝቡ ፊት ቆሜ። ቃሌን እሰጣለሁ። ቃሌን እሰጣለሁ። ለዚሁ ለዚሁ እግዚአብሔር ይጠብቀኝ ዘንድ የተሰጠሁትን አደራ ጠብቄ በኋላ ለአባቶቻችን የተሰጠውን ክብር ለአባቶቻችን የተሰጠውን ክብር ለመቀበል እችል ዘንድ ለመቀበል እችል ዘንድ እግዚአብሔር እንዲያጸናኝ እግዚአብሔር እንዲያጸናኝ በዚህ የተሰበሰባችሁ ሁሉ በዚህ የተሰበሰባችሁ በጸሎት አስቡኝ። በጸሎት አስቡኝ። እግዚአብሔር ይባርክልን። አቤቱ ልብንና ኵላሊትን የምትመረምር የኃይላት ጌታ ሆይ በምሕረትህ ስማን። ከሥጋና ከነፍስ ኃጢአት ሁሉ አንጻን። የኃጢአታችንና የበደላችንን ደመና ቅደድልን። አቤቱ ለዚህ አምላካዊ የክህነት ማዕረግ የበቃን እንሆን ዘንድ አምላካዊ ኃይልህንና የአንድ ልጅህን ጸጋ የኢየሱስ ክርስቶስን ጸጋ ሙላን። ከውጫዊ ኃጢአታችን ጋር እንዳንስማማ አድርገን። አንተ ኃጢአታችንን አስወግድልን፣ ጠማማ ነገርን ሁሉ እንድናስወግድ ልቡናችንን አንጻልን። ጌታ ሆይ ክህነትን እንዳናደርግ ጠብቀን። ሰማያዊ ጸጋህን ደጅ እየጸና የቆመውን ክንፈ ገብርኤልን ወደ አንተ እናቀርብ ዘንድ ፈቃድህ ይሁንልን። ወደ ቅዱስ መሠዊያህም እናቀርብ ገባ እውቀትን ስጠን። ለሚጠራ ሁሉ አንተ በጎ ነህና ምሕረትህ የበዛ መዓትህ የራቀ ነውና ለአንተ ከአንድ ልጅህና ከመንፈስ ቅዱስ ጋር ምስጋና ይገባል ለዘላለሙ አሜን። በሰማይ የምትኖር ሆይ ጉድለታችንን የምትሞላ የጌታችን የእግዚአብሔር ኢየሱስ ክርስቶስ ጸጋ። በሰማያት የምትኖር ሆይ ጉድለታችንን የምትሞላ ጌታችን የእግዚአብሔር የኢየሱስ ክርስቶስ ጸጋ፣ የእግዚአብሔር አብና የመንፈስ ቅዱስ ፈቃድ የልቡናውን ዓይን ወደ አንተ አንስቶ እና ተስፋ አድርጎ እግዚአብሔርን በመፍራትና በልብ ድንጋጤ ወደ መቅደስህ በገባው በዚህ በእግዚአብሔር ባሪያ በክንፈ ገብርኤል ላይ ትደር። በምስራቅ ካናዳ ሀገር በቶሮንቶ ፈለገ ሕይወት ቅዱስ ገብርኤል አርሴማ በምትገኘው ቤተ ክርስቲያን ከዲቁና ማዕረግ ወደ ቅስና ማዕረግ የሚሸጋገር ዘንድ የበቃ አድርገው። ሁላችንንም የመንፈስ ቅዱስ ጸጋ ያይደርብን ያድርብን ዘንድ ለምኑ። እልል በሉ፣ እልል። አዎን አቤቱ ሰውን ስለ መውደድህ ቅስና ይሾም ዘንድና በቅስና ማዕረግ ይጠራ ዘንድ የበቃ አድርገው። ቅዱስ ስምህን ይገልጥ ዘንድ ለአንተ ታምኖ በመቅደስህ ያገለግል ዘንድ ምሕረትህንና ይቅርታህን በላዩ ላይ አሳድርበት። ምሕረትና ይቅርታ በአንተ ዘንድ አሉና ጌታችን እግዚአብሔር ሆይ ለአንተ ክብር ምስጋና ይገባል ለዘላለሙ አሜን። ኪርያላይሶን በሉ፣ ኪርያላይሶን፣ ዘኮነ ቀዲሙ ሰዳዴ ወረሰይኮ ንዋየ ኅቡአ ወበዝንቱ ሠመርኮ ከመ ይኩን ሐዋርያ ወሰባኬ ወንጌለ መንግሥትከ ጸዋዕኮ። ክርስቶስ አምላክነ አንተ ውእቱ መፍቀሬ ሰብእ ወይንጸግ ጸግወነ ልቡና ዘእንበለ ግብር ወሕሊና ንጹሐ ዘኢይትኀሠሥ እምኀቤከ። ከመ ናእምር ወንለቡ ወንጠይቅ መጠነ ትምህርትከ ቅድስት ዘተነግረት ላዕሌነ ይእዜኒ ወአኀይወ። ወከመ ተመሰለ በወርሰ ሕይወት ከማሁ ለነ ይረስየነ ድልዋነ ንትመሰል ኪያሁ በምግባር ወሃይማኖት ወንሰግድ ለስምከ ቅዱስ ወንትመካሕ በክቡር መስቀልከ በኩሉ ጊዜ። እስመ ለከ ኃይል ክብር ወስብሐት ለዓለመ ዓለም አሜን። እግዚኦ እግዚአብሔር አኃዜ ኩሉ ዓለም ዘፈጠርከ በቃልከ ኩሎ ነገረ ወዘተሀብር ኩሎ በፈቃድከ ወዘተኀድር ኩሎ ጊዜ በላዕለ ቅድስት ጉባኤ ከመ ታዕብያ ወታብዝኆሙ ዘሀለዉ ሊቃናት ከመ ይትገበሩ በቃል ወበምግባር። ነጽር ላዕለ ገብርከ ክንፈ ገብርኤል ዘቀለወ ኀበ ቅስና በተኀርዮ ወበፍትሕ በቅድመ ማኅበር ዘአምጽእዎ ወምልኦ ሀብተ መንፈስ ቅዱስ አሜን። አስተዳሉ ወይሥራዕ ሕዝበከ በልብ ንጹሕ በከመ ተጸባእከ ላዕለ ሕዝብ ዘኀረይከ ወከመ ለሙሴ ገብርከ ይዕረዩ ሎቱ ሊቃናተ ዘአኅደርከ ላዕሌሆሙ መንፈሰ ቅዱሰ ዘሠረጸ እምኔከ ወዘኢተገብረ። አሁን አቤቱ ወደ አንተ ስንለምን ስማን፣ በምሕረት ነገር ይሞላ ዘንድ ከጸጋህ ከመንፈስ ቅዱስ የጥበብ መንፈስህን ስጠው። ሕዝብህን በትሕትና ያስተምር ዘንድ በንጽሕና በበጎ ሕሊና ፍጽምት በሆነች ነፍስ ያገለግልህ ዘንድ ወደ እርሱ በሚቀርቡ ሕዝብ ላይ የክህነትን ሥርዓት አገልግሎት ይፈጽም ዘንድ አንተ ሀብተ መንፈስ ቅዱስን አሳድርበት። ለአንድነት በሚሆን መታጠብም ያከብራቸው ዘንድ አንተ ልቡናውን አንጻለት፣ ቀድስለት። ዳግመኛም እኔንም ከኃጢአቴ ሁሉ አንጻኝ፣ ለክፉ ነገር ከሚያስገድዱኝ ኃጢአቶቼ ሁሉ ነፃ አውጣኝ። ኅሩይ በሆነው ለተዋሕዶ በአንድያ ልጅህ በጌታችን በአምላካችን በመድኃኒታችን በኢየሱስ ክርስቶስ ለአንተ ከመንፈስ ቅዱስ ጋር ምስጋና ይገባል ዛሬም ዘወትርም ለዘላለሙ አሜን። ኦ እግዚእነ ነጽር ላዕለ ገብርከ ክንፈ ገብርኤል ወላዕለ ተቀንዮትነ ወአንጽሐነ እምኩሉ ደነስ ወፈኑ እምሰማይ ጸጋከ ላዕለ ገብርከ ዝንቱ ድልው በቅድሜከ ከመ ይፈጽም መልእክተ ክህነት በቅድሜከ። ዘእንበለ ጽንዓት ወከመ ይርከብ ምሕረተ ምስለ እለ ገብሩ ፈቃደከ እምቅድም እስመ ምሕረት ተሠርዐት ለከ ይደሉ ክብር ወሰጊድ ተዋሕዶ ወምስለ መንፈስ ቅዱስ ማሕየዊ ይእዜኒ ወዘልፈኒ ወለዓለመ ዓለም አሜን። ክንፈ ገብርኤል ይጼውዐከ በቅድስት ቤተ ክርስቲያን ቅድስት ብሂለ ቀሲሰ በዛቲ መቅደስ በመቅደሰ ቅዱስ ገብርኤል ወአርሴማ ፈለገ ሕይወት በላዕለ ቅድስት ምሥዋዕ ወላዕለ ቅድስት ጉባኤ ዘተጋብኡ ባቲ ሐዋርያት በቤተ ክርስቲያን ዘእግዚአብሔር ወበፍትውት ተዓይን ዘክርስቶስ ብሂለ እሠይመከ ቀሲሰ ለዓለመ ዓለም አሜን። አምላኪየ አቡሁ ለእግዚእነ ወመድኃኒነ ኢየሱስ ክርስቶስ ነጽር ለዝንቱ ገብርከ ክንፈ ገብርኤል ወክፍሎ መንፈሰ ጸጋ ወክብረ ቅድስና ከመ ይካል ለዝንቱ ገብርከ ክንፈ ገብርኤል ሀብተ ክህነት ሀብተ ጸጋ ክህነት ዘኢየኀልቅ እንዘ ተዐቅብ ለነ መንፈሰ ሞገስከ ወክፍለነ መሊአከ ለነ አምልኮተከ በውስተ ልብነ በየዋሃት እንዘ ንሴብሐከ በወልድከ ኢየሱስ ክርስቶስ ዘቦቱ ለከ ስብሐት ወኃይል ለአብ ወወልድ ወመንፈስ ቅዱስ በቅድስት ቤተ ክርስቲያን ይእዜኒ ወዘልፈኒ ለዓለመ ዓለም አሜን። የጌታችን የኢየሱስ ክርስቶስ አባት የእግዚአብሔር የማይነገር ብርሃን ወሰንና ፍጻሜ የሌለው እግዚአብሔር አቤቱ ካንተ የሆነውን አስበህ ሁሉን ታደርግ ዘንድ ሁሉን በሥርዓትና ባማረ ምክር የሠራህ አቤቱ ስማን፣ ወደዚህ ባሪያህም ተመልከትልን። የመንፈስ ቅዱስን ጸጋ አሳድርበት፣ ቅድስናንና በጥበብ በመንፈስ ቅዱስ መጎብኘትና በአንተ ረድኤት ሆኖ መንጋህን በትጋት ይጠብቅ ዘንድ አንተ ኃይልህን አሳድርበት። መንጋህን ያሰማራ ዘንድ ለወዳጅህ ለሙሴ እንደሰጠኸው ሁሉ መንፈስ ቅዱስን ሙላበት። መንፈስ ቅዱስ የሞላባቸውን አለቆች ይመርጥ ዘንድ እንዳዘዝከው ሁሉ እኛም ዛሬ በአንተ ፊት ክንፈ ገብርኤልን ለቅስና ማዕረግ መርጠን ሾመነዋልና አንተ እንድትሾምልን እንማልድሃለን፣ እንለምንሃለን። አሁንም አቤቱ ከአንተ በንጽሕና ለተማሩት የሰጠሃቸውን የማያልቅ መንፈስ ቅዱስ በእሱ ላይ አሳድርበት። ስለዚህ ለአገልጋይህ ለክንፈ ገብርኤል ምስጢርህን ጥበብህን ግለጥለት። ሕዝብህን በቅን ልብ ይጠብቅ ዘንድ ምስጋናህንም በእውነት ያመሰግን ዘንድ አንተ ኃይልን አሳድርበት። ዘወትር በቀንና በሌሊት በማኅሌት ዜማ ቅዱስ ስምህን ይባርክ ዘንድ ኃይልን አሳድርበት። በትዕግሥትና በሰላም የተመረጠ ዕቃ ይሆን ዘንድ ንጽሕናን፣ ቅድስናን፣ ንጹሕ ልቡናን አሳድርበት። በዚህም ዘወትር የአንድ ልጅህን መስቀል ይሸከም ዘንድ በእርሱ ያለ ክብር እና ኃይል ከመንፈስ ቅዱስ ጋር ለአንተ ይገባል ሁልጊዜ ለዘላለሙ አሜን። በስመ አብ ወወልድ ወመንፈስ ቅዱስ። ስብሐት ወክብር ለሥሉስ ቅዱስ ዘበኅብረት አብ ወወልድ ወመንፈስ ቅዱስ። ሰላም ይኩን ለቅድስት ቤተ ክርስቲያን ዘእግዚአብሔር። ንባርከከ እግዚእ አኃዜ ኵሉ በእንተ ኵሉ ግብር ወውስተ ኵሉ ግብር ንባርክ ወንሰብሕ ስመከ ቅዱሰ እስመ አንተ ገበርከ ለነ ኃያለ በላዕለ ገብርከ ክንፈ ገብርኤል ንስእል ወናስተበቍዕ ኀቤከ ኦ እግዚእነ ስምዓነ እንበይነ ብዝኃ ምሕረትከ ወአስተንሥኦ በእንተ ዛቲ ባርኮት ወይእቲ ክህነት ዘኮነት ላዕለ ገብርከ አሕድር ጸጋ መንፈስ ቅዱስ በላዕሌሁ ወአጽምእ ጸውዖተ ሕርየቱ በንጽሕ ወበጸጋ ሣህልከ ሕርየነ ለነኒ ምስሌሁ ንሣህል ከመ ንግበር ወንርባሕ ምናናተ ወከመ ንርከብ ሞገሰ በቅድሜከ። ረባሕ አምስል ለገብሩ ፈቃድከ እምቅድመ ዐሥሩ መስተገብራን ምእመናን ወጠቢባን በተከሥቶ ወልድ ዋሕድ አምላክነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም አሜን። ንሣእ መንፈሰ ቅዱሰ፣ ንሣእ መንፈሰ ቅዱሰ፣ ንሣእ መንፈሰ ቅዱሰ። አፉየ ከሠትኩ ወነፍስየ አንዓዕኩ፣ እስመ ትእዛዘከ አፍቀርኩ። አፉየ ከሠትኩ ወነፍስየ አንዓዕኩ፣ እስመ ትእዛዘከ አፍቀርኩ። አፉየ ከሠትኩ ወነፍስየ አንዓዕኩ፣ እስመ ትእዛዘከ አቅረብኩ። አፉየ ከሠትኩ